ܒܪܟ ܡܪܝ ܪܒܢ ܡܥܠܝܐ، ܟܗܢ̈ܐ ܡܝܩܪ̈ܐ، ܥܡܐ ܡܗܝܡܢܐ، ܐܢܐ ܒܢܝ̈ ܕܩܝܬܐ ܕܡܝܕܢ. ܐܕܝܘܡ 22 ܒܝܪܚܐ ܕ11، 2022. ܟܚܙܘܬܘ ܟܐܢܐ ܒܘ ܕܪܒܐ ܕܡܩܒܪܐ، ܡܩܡ ܬܪܥܐ ܕܥܡܢ ܕܘܝܕ ܐܝܫܠܟ، ܟܡܗܠܟܝܢܐ ܠܦܝ ܡܩܒܪܐ ܘܐ. ܐܟܐ ܦܢܝ ܟܘܬ ܟܚܙܘܬܢܐ ܓܠܒܐ ܡܢܗ ܚܪܘ، ܘܠܬܢܐ ܡܣܘܝܐ ܥܠ ܐܘܚܐ، ܘܚܝܠܐ ܕܐܠܗܐ ܟܡܚܠܦܝܢܢܐ، ܟܡܝܚܠܦܝ ܕܐܘܠܕܐ ܕܪܝܫܟܘ ܕܡܥܕܪ̈ܢܐ ܕܗܐ ܕܘܡܐ ܕܡܝܕܢ، ܘܕܝܗܝ ܕܢ ܕܐܠܡܢܝܐ، ܐܚܘܪ̈ܢܐ ܒܪܝܫܢܘܬܐ ܕܪܫܝܕ، ܘܐܚܘܪ̈ܢܐ ܕܗ، ܟܒܝܢܢܟܘ ܫܠܡܐ ܚܘܒܐ ܠܟܠܟܘ، ܥܡ ܐܝܩܪ̈ܐ ܕܢ، ܥܡ ܟܠ ܡܥܘܢܢܐ، ܕܟܡܥܘܢ ܐܘ ܕܪܒܐ ܕܡܩܒܪܐ، ܕܟܡܥܘܢ ܐܘ ܒܝܬ ܩܒܘܪ̈ܐ ܕܗ، ܘܕܟܡܥܘܢ ܐܝ ܩܪܝܬܐ ܕܗ ܡܝܕܢ. ܐܟܐ ܦܢܝ ܟܡܝܡܘܕܝ، ܟܚܙܘܬܘ ܐܪܟܐ ܐܫܓܠ̈ܐ ܕܢ ܕܟܬܢܐ ܡܙܚ. ܐܟܐ ܦܢܝ ܕܡܝܡܘܕܝ ܐܠܟܬܪܘܢܝܢܐ ܕܡܝܚܠܩܝ، ܐܠܟܬܪܘܢܝܢܐ ܕܡܝܚܠܩܝ ܐܠܘ ܢܩܚܝܬܘ ܟܡܝܣܘܢ ܡܩܡ ܬܪܥܐ ܕܡܩܒܪܐ، ܟܘܬ ܗܪܟܐ ܟܚܙܘܬ ܠܗ، ܘܟܦܘܬ ܠܒܬܪܝ ܡܩܒܪܐ، ܐܟܐ ܦܢܝ ܟܡܝܬܚܬܝ ܬܡܐ. ܘܕܪܒܢܐ ܕܟܚܙܘܬ ܠܗ ܕܟܙܝܐ ܠܦܝ ܟܘܠܒܐ. ܝܥܢܝ ܐܟܐ ܦܢܝ ܟܡܝܡܘܕܝ ܟܡܝܚܠܩܝ ܢܩܚܝܬܘ ܠܬܡܐ. ܥܠ ܐܘܚܐ ܢܩܚܝܬܘ ܥܡ ܩܘܒܠܛܝܒܘܬܐ ܟܡܩܒܠܝܢܐ ܐܝ ܡܥܘܢܬܟܘ. ܘܕܐܚܘܢܘܢ̈ܐ ܕܢ ܐܡܝܩܪ̈ܐ ܟܠܗ ܐܗܐ ܕܘܡܐ، ܐܢܐ ܒܢܝ̈ ܕܐܗܐ ܕܘܡܐ ܕܩܪܝܬܐ ܕܡܝܕܢ. ܗܪܟܐ ܣܘ ܟܚܙܘܬܘ ܢܩܚܝܬܘ ܟܡܚܘܝܢܢܟܘ ܐܘ ܒܝܬ ܩܒܘܪ̈ܐ. ܐܗܐ ܥܢܝܕܬܟܘ، ܓܘܢܐ ܐܝ ܕܟܬܢܐ ܒܝ ܡܩܒܪܬܐ ܥܢܝܕ̈ܐ ܕܢ ܐܡܫܝܚܝ̈ܐ ܟܠܗ ܐܠܗܐ ܡܚܨܐ ܠܗ، ܐܠܗܐ ܡܫܘܐ ܠܗ ܡܠܟܘܬܐ ܕܫܡܝܐ. ܘܛܠܒܝܢܢܟܘ ܚܝ̈ܐ ܒܣܝܡ̈ܐ ܘܝܘܡܬ̈ܐ ܒܣܝܡ̈ܐ ܥܡ ܟܫܝܪܘܬܐ، ܘܕܝܣܢ̈ܐ ܐܘ ܡܪܝܐ ܕܢ ܗܘܠܟܘ ܡܥܘܢܢܐ ܘܒܠܟܘ ܚܝ̈ܐ ܒܣܝܡ̈ܐ ܥܡ ܐܝܩܪܘܬܬܟܘ، ܐܠܗܐ ܡܚܨܐ ܥܢܝܕܬܟܘ، ܥܢܝܕ̈ܐ، ܟܠ ܚܕ ܕܟܡܥܘܢ ܡܠܒܐ ܒܣܝܡܐ، ܐܝ ܩܪܝܬܐ ܕܗ، ܐܘ ܒܝܬ ܩܒܘܪ̈ܐ ܕܗ، ܐܘ ܕܪܒܢܐ ܕܐܘ ܒܝܬ ܩܒܘܪ̈ܐ، ܐܘ ܕܪܒܢܐ ܕܐܝ ܩܪܝܬܐ ܟܠܗ. ܘܟܠ ܢܫܐ ܕܟܡܥܘܢ ܗܟܐ ܒܪܝܫܢܐ، ܗܟܐ ܒܡܕܒܪܢܐ، ܗܟܐ ܒܐܚܘܢܘܢ̈ܐ ܟܠܗ. ܐܢܐ ܒܢܝ̈ ܕܐܝ ܩܪܝܬܐ ܕܡܝܕܢ. ܫܠܡܐ ܘܐܝܩܪܐ ܠܟܠܟܘ ܥܡܝܟܘ ܡܫܡܫܢܐ ܠܚܕܐ ܒܪܢܟ. ܛܠܒܝܢܢܟܘ ܚܝ̈ܐ ܒܣܝܡ̈ܐ ܘܝܘܡܐ ܒܣܝܡܐ ܡܝܕܢ ܐܝ ܩܪܝܬܐ ܡܒܪܟܬܐ.